መርሐባ ብኩም ሓይሳም ወሓይሳት መተቅብለት ተለቪዝዮን ኤረትርያ። ናይ ዮም በርናምጅና እትሊ ፍንቱይ አውካድ እብ ፍንቱይ ነአዳልዮ ለህሌናቱ። ዮም ጻብጣሙ ለህሌና አርእስ ነዳፈት ድዋር ዲብ ዳፍዖት ኮቪድ 19 ለከስስ ቱ። ጋሻይና አቡበከር መሕሙድ ሕጹይ ፋርማሲስት ምን ኦሮታቱ። ከእብላ መናሰበት እላ እንቱማ ተለፎናትኩም እብ እንዴ አተሰልኩም እግል ትሻርኮ በክት እግል ነሀብቱ። ከምስልና ጽንሖ። አሰናይ ደሐን መጸካ አቡበከር። ሰናይ ደሐን ጸናሕኩም። ለዮም ነህድግ ዲብ አርእስ ክማ እሉ ሳምዕ ጸናሕካ፣ ነዳፈት ወአሀምየተ ዲብ ዳፍዖት ኮቪድ 19 ቱ። ከእለ ሕማም እሊ ለአግደ ጽዋርነ ለእቡ እንዳፍዖ ነዳፈት ተ። ከዲብ ነዳፈት እግል ንህደግ ገአነ ምን ገብእ ፋይሕ ሰበት ቱ፣ እብ ነዳፈት ናይ ገጽ ነአንብት። ነዳፈት ናይ ገጽ ዲብ ዳፍዖት እሊ ሕማም እሊ አክል አይ አህምየት ብእተ? አይወ፣ አዜ ነዳፈት እምብል ዲብ ህሌና፣ ምና አግደ አግቡይ እግል ሕማም እሊ ለእንዳፍዕ እበ ትገብእ፣ ነዳፈት ናይ ገጽ ርኤነ ምን ገብእ፣ ምን ዝያድ ክሉ ለአግደ ዲበ እግል ንልቀት ከማን ለብናታታ፣ ሰበብ ርኤነ ምን ገብእ፣ ገቢይ ናይ መትሐላላፍ ናይለ ሕማም ርኤነ ምን ገብእ፣ ስርዓት አተንፈሶት፣ ስርዓት አተንፈሶት እምብል ዲብ ህሌና አዜ፣ በይት ለአስተብደ፣ ምን አልፍ ነአስተብዳ፣ እብ ግርጉምበት ነወዳ እስክ ሸነብል ልትከሬቱ። አዜ ነዳፈት ናይ ገጽ እምብል ዲብ ህሌነ ህዬ፣ ነዳፈት ናይ ገጽ፣ ገጽ ሐውሬናው ለአናቶም ናይ ገጽ፣ ዕንታት ህላ፣ አንፍ ህላ፣ አፍ ህላ፣ ተክምሰሉማ ልብሶት ሀላ። አዜ ለቫይረስ ሐቆማ፣ ሐተ መረዝ ሐቆ ዲብ እዴና እንጸበጥናሁ፣ መምክን ኦሮ ነፈር ለትናፈዕ እባ ሸጋጥ ልግባእ፣ ሞባይል ልግባእ፣ ሰላ ዲቡ ዲብ እዴካ እግል ልትሐለፍ ቀድር። ምናተ አዜ አንፍካ ሐቆ ተንከፍካ ወይ ዕንካ ሐቆ ተንከፍካ ወይ አፉካ ምን ረክብ ሀላ፣ ገበይ ረክብ ሀላ፣ ዲብ ሸነብ እግል ልትከረ በለቱ። ሐቆ ዲብ ሸነብ ትከረሀ፣ ለናዩ መትከብታይ ዲብ ሸነብ ሰበት ህላ፣ ለሕማም እግል ልጽበጠነ ቀድር። አስባብ እሊ እበ ለትቀደረና፣ ነዳፈት አወል ክሉ ነዳፈት ሰበት ገት፣ እደይነ እግል ነአጽሬ እግል ነአንድፍ ለግና፣ እተ ክምሰልሁመ ገጽነ እግል ንተንክፍ አለብናኒ። አዜ ለሕጽበት እደ በዲራ እምርታ ወልምድታ ትገብእ ዐለት። ምስል እሊ ናይ ኮቪድ 19 ላኪን ፍንቲት ገበይ ሕጽበት ማጸት ህሌት። አወል እግልሚ ቱ ለክምሰሉ ፍንቲት ገብአት ወለ ገበያ ከፎ ተ? አይወ፣ አዜ ሕጽበት እደ እምብል ዲብ ህሌና፣ ናይ ልሙድ ገበይ ሕጽበት እደ ሀላ ወራትዕ ላቱ። እድንያይ መነዘመት ዓፍየት ለአፍገረው በለቱ። እለ እግልሚ ቱ እታ ወቃየት ናዩ፣ እላ አዜ ማጸት ህሌት ለሔሰታ። ቀደም እለ ኖርማ፣ ዓዲ ማይ እንዴ ወዴና እብ ሳቡን ልግባእ ንትሐጸብ ዐልና፣ ብዙሕ ወቅት ኢነሀይቡ እንገሌ። ልግባእ ዳእም እሊ ቫይረስ እሊ እግል ነአብድዩ ምን እዴና እግል ንትሐጸብ ገብአ ምን ገብእ፣ ወቅት ለተሐዝዩ፣ እተ ክምሰሉመ ህዬ ሳቡን ለተሐዝዩ። ለአዜ ማጸት ህሌት ገበይ ህዬ እግል ንርአያቱ ከፎ ክምሰልታ። ሐቴ ዲብላ ሕጽበት ናይ እደን ዲብ ህሌና አዜ፣ አወል ቅድም ክሉ አጭፋርነ እግል ንትሓጭሩ ለግና። ካልእ ህዬ ለወቅት መረ ምህም ቱ። ምን 40 አስክ 60 ካልኢት ለገብእ እስክ ሐቲ ደቂቀት በለቱ። እግል ለ20 ተሐለፈት በለት። አይወ፣ ተሐለፈት እታ። ለአኑ አሊት ኢኮኒ፣ ምስል ወቅት ለመጽእ ሕፍዝነ ለትጋይሶ ለሔሰ ገበይ ዲብ መሐዞት ለውስክ እላ። አወል 20 ደቂቀት ብህላም ዐለው። 20 ሐቆሀ ምን ሳንየት። 40 አስክ 60 ካልኢት ሳንየት በለቱ ማጽላ። አዜ ዲብላ ግን ኢደል ሀለ ግና፣ ማይ ወሳቡን እግል ተሐዜናቱ፣ ካልእ ሰርጎ ናይ እደይ ካትም ልግባእ ተቁም ሰሉማ አስምሐ ዲብ እደይነ ሀለ ግን ንወርኩ ሀለ ግና። ለአኑ እሊ በናጄር ልግባእ፣ ሰዓት ልግባእ። ለአኑ እሊ ለቫይረስ እግል ልትሓባዕ ዲቡ ሰበት ቀድር። እተ ክምሰልሁመ አጅፋርነ እግል ነሓጭሩ ሀለ ግና። ሐቆ ተማም ተሐጸብነ ህዬ እግል ነአንሽፉ ለግና። ለቫይረስ ጠላለት ረክበ ምን ገብእ ዲቡ ሰበት እግል ልትፋረቅ ቀድር፣ እተ ክምሰልሁመ ምን አካን ዲብ አካን እግል ለግዕዙ ሰበት ቀድር፣ እግል ነአንሽፉ ለግና። ነአንሽፉ ዲብ ህሌነ እደይነ አዜ፣ ሽልቱት ጨርቅ ነዲፍ እግል ንንሳለ ወይከ እሊ ሶፍቲ ሐተ በርድ ነነፈዕ ከቡ ለትግሕፉ እግል ንናፈዕ ለግና። እተ ክምሰልሁመ ክምሰል ውሳየት ሐተ ልናፈዕ እባ፣ ዲብ ዕያር ርኤነ ምን ገብእ አዜ በዲር ሐተ ሽወማን ወይ ብሽኪር ለትነፈዕ ክሊት ነምስል ለልሙድ እዴነ ነአነሽፍ ዲባ። ክምሰል ላኪን ግኒደ አለብናኒ። እሊ ሐተ ብገበይ ናይ መትሐላላፍ ናይነ ሕማም ተ። ዲብ ሐተ ብሽኪር ዲበ እዴነ ሐዋ ምስል አንሸፍና፣ ለቫይረስ ምነ ለትለከመ አዳም እተ ዑፉይ ነፈር እግል ልሕለፍ ሰበት ቀድር። ወምን ኢተአነሽፎ እብ ሽልቱት ህይ ዲብ ሀዋ ምን ተአነሽፎ ህይ? አይወ፣ አዜ ሚ ትሰክላ ዲብ ሀዋ ሐቆ ግትዴቃ መምክን ለቫይረስ አዜ እበ ብጹሕ ዐለ እስክ 20 ደቂቀት ሳንየት። ደቂቀት ዲብ ቤት ግፍረት እግል ልጽናሕ ቀድር። እታመ ምን ዲብ ቤት እዘ እንዴ ተሐጸብነ ዲብ ቤት ሐቆ ህሌና ወለቤት ሐቆማ ሽባክ አለበ ሐቆ ገብአት፣ ለቫይረስ ዲበ ጀው እስክ 20 ደቂቀት እግል ልጽናሕ ቀድር። እግላ ብዕዳም ዲባ ቤት ለው ምስልና እግል ልክም ቀድር። አስባብ ላዝም እግል ነአንሽፉ ለግነ እንዴና። አዜ እተ ራትዐት ገበይ ሕጽበት እዴ ርኤና ምን ገብእ፣ አወል ቀደም ክሉ ማይ እግል ንክዕ ዲብ እዴናቱ፣ ሐቆ ሳቡን ቱ ወላ ክምሰል ፌሻ ለገብአ ዐይነት ሳቡን ሊሊል ኒበሉ ወተምሰሉ እግል ለትሐዜና ድም ወደ ዲብ እዴና፣ ሐቆሃ ክምሰል እንደ ወዴና እዴና ድድና ሕድ ተማም እንደ ወዴና እንፈሐፍሐን ለክል እዴና። ሐቆሃ ምግንዴቱ ፍንጌ አጭፋርነ ሀላ። ፍንጌ አጭፋርነ ሀላ አማክን እግሉ ኩሉ እግሉ ነንድፍ ንፈትን ቱ። ሐቆሃ እለ አጭፋር ኖሱ እለ ለቀደም ሀላ እለ ሰበት ርስሓት ጸብጥ እግሉ ንፈሐፍሖቱ ዲብላ። ምኑ እንደ ዋሰልነ ህዬ እሊ ግንፍለ እዴና እግሉ ግን ሕጸብቱ። ተማም እንደ ወዴና እግሉ ነንድፉ ብና። እግል ክልኢቶም ለአንደፍና ሐቆ ከብድ ናይ እዴናማ ግን ነንድፉ ለግና። ለራሐት እዴ። ራሐት ናይለ እዴና። ግድፍ ዲብ ወዲብ አክር ማይ እንደ ወዴና፣ ማይ እግል ንክዕ ዲብ ለግና፣ አክር በት ማይ ዓድ እንደ ወዴና እግል ንሕጸቡ ብና፣ ሐቆ እግል ንሸፍ ዲብ ለእዴ። እግል ንሸፈ ሌተ። ትንሸፈ ለግና። አዜ ምን እለን እለን ልበህላ ለጸንሐ ገሌህን ሐደግከ ምን ገብእ፣ የምክን ክነ እንደ ዳከከ ክመ ናይ በዲር ተሐጸብከ ምን ገብእ። አይወ፣ ክምሰል ሐቴ ምና ዲብ ህላያ ተርቲባት ሐቴ ሐቆ አንቀስና፣ ምን ወድሌን ለበክት ናይላ ኮሮና ቫይረስ ዲብ እዴና እግል ልጽናሕ እት ለዐበ ገይስ ወለቱ። ለአኑ ለኮሮና ርኢናሁ ምን ገብእ ጠቢዐት ናይ ዲብ ኩለ እዴና ሀላ። ግረ እዴና ልግባእ፣ ዲብ ራሕት እዴና፣ ዲብ ግንፍሌና፣ ዲብ ጭፍርና፣ ዲብ ኩሉ እግል ልጽናሕ ሰበት ቀድር። ግንፍሌና ሐደግና ምን ገብእ ዲብ ግንፍሌና ሀላ ቫይረስ ሀላ በለቱ። ተረፍ ሀላ። ተረፍ ሀላ ዲቡ። ተረፍ ሀላ በለቱ። ስባብ ኩሉ ንዛም ተርቲብ ትሐጸብ ዲቡ። ተማም። እላ ሕጽበት ናይ እዴ ምስሉ ለገይስ ብዕድ ህዬ ሀለ። ናይ መሰለን ማስክ እግል ልናፋዕ ገብአ ምን ገብአ ኦሮ። አይወ፣ አዜ እተ አግቡይ ናይ ዳፍዖት ናይለ ሕማም ዲብ ህሌነ ኢኮኒ። አዜ እተ አግቡይ ናይ ዳፍዖት ሕማም ሐቆ ርኤና፣ ዲብ ሙጅተመዓት፣ ዲብ ሲቪል ሙጅተመዕ ለንወድዩ ህለ ወዲብ ሕክምነ ለንወድዩ ህላ። ለሔሰ አዜ ሚ ቱ፣ እተ ሙጅተመዕ ዲብ እንደ ትከዴከ ትወድዩ ቱ። ምን ርኤና ምን ገብእ፣ ነዳፈት ናይ እዴ ርኢያም ዐልነ። እተ ክምሰልሁመ ህዬ፣ እሊ ከማመት ወይ ከማስክ ልንብል ህሌና። እላ ሚ ዶል ንትናፈዓ? ከማም ኒበለ። ሚ ዶል ንትናፈዓ ቤና ምን ገብእ፣ ከማመት ዑፉይ ነፈር ከማመት ንትናፈዕ አለቡኒ። ክም ማስክ ለአፍግራም ህለው ቀዋኒን ናይ እድንያይ መነዘመት ዓፍየት፣ ከማመት ለትናፈዕ አዳም መምክን ሬፍዓይ ናይ ሕሙም ገብአከ ምን ገብእ፣ ወይ ምስል ሕሙም ትራከብ ገአከ ምን ገብእ፣ ወይ ዲብ አካን አዳም ብዙሕ ለብዲበ ገይስ ህሌከ ምን ገብእ፣ መምክን ሱቅ ገይስ ገሌ ክምሰሉ ኢትዳለገከ እንዲኮ፣ እንሳን ዑፉይ ከማመት እግል ሊደ አለቡኒ ልብሎ። አዜ ዲብ ሱቅ እንርእዮም፣ ገሌ አዳም ዕማም እንደ ወደ ገይስ ለበዝሕ ላኪን ኢወዴን። አክል አይ ተ ለመንፈዐት ለዕማም እንደ ወደ ገይስ ለሀላ፣ ምነ ብዕድ ለትፈንትዮ አው ዝያድ መዳፍዐት ለረክብ እበ ገበይ ህሌት ወላ ምን ኢወድዮት ለልትሐረ? አዜ ለከማመት ውድየት ዲብ አካን ብዙሕ አዳም ለትሐረክ ዲባ እሻረት ናይ ፈዛዐት ተ። ነፍስከ እንደ አንገፍከ፣ ካሊእ መላይከ ወለ ብዕዳም ጠዓን ለው እግል ተአንግፍ በለቱ። እተ ክምሰሉመ ለቫይረስ አዜ ለምነ አደብ ናዩ ርኤነ ምነ ሐቃይቅ ናዩ፣ ለእንሳን ለቫይረስ ምን ጸብጠዩ አሸይ እግል ለርኤ ቀድርኒ። እስክ ንስበት 80 ምእተይት አሸይ እግል ለርኤ ቀድሮኒ። አዜ ኦሮ ነፈር ደሐን ለወዴ ልብል ዕዳጋ ገይስ ወምስልከ በጥር ልትዛቤ። እንተ ሐበት ኢደሌኒ። አስክ እብ ህግየ ለልሐልፍ ለልብል ስቡት ማጽእ ሰበት እለ አዜ መምክን ምስል ተሃገይኩም ምን ገብእ እብ ፍንቲት አፉከ እንዳ በልከ ወይ እብ ሸፋግ ተሃገይከ ምን ገብእ እተ መላይከ እግል ልሕለፍ ሰበት ቀድር ለማስክ ወለ ከማመት ምን ብሌና ሀምሽ እቱ። ፍግር ሌከ ምን ገብእ እግል ቲዴ ሀለ እግልከ። ምን ረክብ በለት። ምን ረክብ በለት። ከደሩሪ ለአዳም እግል ሊዴ በህለት ቱ አዜ ወላ ዲብ ክነ ዲብ አዳም እኩብ ዶል ገይስ እግል መሓፈዘት ምን ወድዮ አይዋ፣ ቱ ልትሓረብ። አዜ ቀደማ ከማመት ርኤነ ምን ገብእ፣ እሊ መትራያም ናይ ሙጅተማዕ ሶሻል ዲስታንሲንግ እንብሉ። ቀደም ለመጽእ ተርቲብ ተ። ክመትለ ወቅት አዜ ወዲ ህሌና፣ ብዙሕ አዳም ልትአከብ አለቡኒ፣ ወላ ዲብ እሊ ርኤናሁ ምን ገብእ፣ እስክ ዲብ ድኳን ሐቆ ትገይስ፣ ናይ 2 ምትር 3 ምትር ምን ሕድ እንዴ ፋሕ ቤልካ፣ ቱ ለአስር ሕድ ነጋ ተቀደ ገሌ። አዜ ዲብ ክል ሐዜካኒ። ልግበእ ደአም ክና መምክን ቀብር ሳድፍ ወይ ሓጃት ምን ተሐለፍ ሊቀድር። ሳደፍ ምን ገብእ፣ ዲቡ ላዝም እትይ ሀለ እግልካ። አዳም ብዝሕ ለልብል እቱ ርኤካ ምን ገብእ እግል ትትነፈዕ። አይዋ፣ ታታ፣ እንዲኮ ኢለትሐዜናኒ። አዜ ተማም እበ ተርቲብ እግል ኒጊስ ትብለን ጸንሐከ፣ ነዳፈት እደ እምበ፣ ሐቆሁ እግል ልግባእ ለቡ ሄነ መሀላ ምን እሊ፣ ህቱመ ጅዙእ ምን ነዳፈት፣ መሰለን አዳም ዲብ ክል አካን ዲብ ልጣፋእመ ገይስ ሰበት ልትረኤ፣ ምስላ መትራያም እሊ መጣፍኦትመ ዲብ እገር ገበይከ ተውጂህ እግል ተሀብ ዲብ። አይወ፣ አዜ ዲብላ ለቫይረስ ኢዳሁ ምን ገብእ፣ ሐተ መረት ሐቆ አተ ዲብና፣ ዲብ ኩሉ ለፌሻይ ዲብ ነፍስና ለእግል ልጽነሕ ሰበት ቀድር፣ ጠፍአከ ምን ገብእ፣ ጠብዓን እተ ድዋር ትጠፍል ሌካ፣ ምኑ በሀዋቱ ገሌቱ፣ ወምክን ህዬ ጅናን ውሽ ጸኔ ተንክፉ ብዴሁ ገሌ፣ እግል አዳም ትልክም ሰበት ቀድር፣ ጥንቃቀ ተሐዜ። ጠፊ ዲብ ሌና አወል እግል ንድፈኑ ብና፣ ካልእ ህዬ ዲብ ክነ መምክን ዲብ ሽቃቅ ዲብ ገሌ ምን እንጠፊ ለሔሳቱ። እምበር እተ ዲባ ረከብካሀ አካን እንዴ እግል ትጣፋእ አለብካኒ። ዲብ ክምሰል ጠፋእከ ዲብ ሀዋ ለአቀብል ከፎቱ አክል ኢጸንሕ ዲብ ምድር። አዜ ልትፈናቴ፣ ለቫይረስ ክማ አዜ ዲብ ጃፓን ከማን ሐቴ ሕፍዝ ዋድያም ዐለው። ምን እብል ለቫይረስ አዜ ሐቆ ጠፊ ሌከ ምን አፉከ ጠፊ ሌከ ምሽ አገላ ምትር ወሰርላ ፍንጌ ኮፍ ፍንጌ ምድር ጥፍ ዲብ ትብል እንታ እብ ሀዋ ዲብ ካልእ አዳም ማ ሙምክን አገላ ዲብ ልባሱ ከማን ወይ ዲብ ዴሁ ናይ ኦሮ ነፈር ዲቡ እግል ሕለፍ ቀድር ምን ሀዋቡ። ለበክት ናዩ መራ ጸቢብ ቱ። ሑት ለበክት ናዩ መራ ሑት ቱ። ላኪን እግል ሕለፍ ሰበት ቀድር ጥንቃቅ ለትሐዜ። አዜ ነፈር ዲብ ጽርግያ መሰለን ጠፍአ ምን ገብእ ምን ግሊደ ሀሌት እሉ። ህቱ አስለን ርኤናሁ ምን ገብእ፣ እተ ናይ ጥፍአት ገሌ ዲብ ጽርግያ ኢልጠፋ እግል መረት፣ ክል ሙጅተማዕ ናዩ ሕሽመት ቡ፣ ናዩ ዓዳት ቡ። ዲብ ሙጅተማዕ ዲብ ጽርግያ ኢልጠፋ ዔብ ቱ። ልግበእ ደአም፣ ዝያደ ምስል ናይ ኮሮና እግል ነጻብጣ ገአና ምን ገብእ፣ ዲብ ጽርግያ ኢልጠፋኒ። መምክን ዲብ ፋኛትረ ዲብ አስመረ ገአም ገሌ ፋኛትረ ዲብ ትጥፋእ ትቀድር፣ ወይ ዲብ ካልእ አካን ገአም ገሌ ናይ ሐውጽ ገአም ገሌ ጽርግያ ንጠፋከ ዲብ ሐውጽ ትብለስ ትብካ። ጀበርከ ምን ገብእ እግል ትድፈነ ለትቀድር ዲበ አካን እንዴ ረኤካ እግል ትድፋእ በከ። ተማም። እሊ መትራያም ወአህምየተ። መትራያም መረ ምህም ቱ። እስክ እለ አማን ምነ ፍገሪት ትረአ ዲቡ ህለ፣ ኦሮት ምነ ፍገሪት ንረአ ዲቡ ህሌና። መትራያም እስክ 2 ምትር ንትራያም ለግና እስክ ለባ ብጹሕ ናይ እድንያይ መነዘመት ዓፍየት ርኤና ምን ገብእ ዲብ ተእሪክ ናይ መትራያም ዲቡ አወል መረት ነዳፈት ናይ እደይ ሐቆ አስተብደው ግብለት ኮርያ ለሞት እስክ ዲብ መሰል 41 ምእተይ ዲብ ከረው። ሐቆሃ፣ እሊ ስዱድ ግፍለት ወነዳፈት እደይ ሐቆ ርኤና ዲብ ውሃን ለዐላ እስክ 1 ፐርሰንት፣ 1 ምእተይት ዲብ ትከረ ለናይ ሞት መቅደረት። ሐቆሃ ስዱድ ግፍለት ወነዳፈት እደይ ዲብ ሀላ ሀመልነ ርኤና። ዲለ ዲብ አያቱ ቅብለት ጥልያን ዲባ ዲብ እንደ ዐላ ለሕማም ሐታን ዲብ ግብለት ሸነክ ናይ ጥልያን ዲብ ለዐደ እብ ሀመለ ጋፍላሙ ዲብ እንቶም እተ ክምሰልሁመ እደዮም ዲብ ለሐጽቦ፣ ገሌ አዳም ላኪን ምና እንክር ቅብለት እስክ እንክር ግብለት ሰበት ገዐዘው፣ ሰበት ዲብ ሳፈረው፣ እግላ እንክር ግብለት ለዐለው አዳም እግሎም ለከመዎም። አዜ ዲብ እላ ዲብ አክር ክና ምጸለብና ስዱድ ግፍለት ሀላ፣ እተ ክምሰሉመ ነዳፈት ናይ እደይ እንደ ሀላ፣ መትራያም ናይ ሙጅተማዕ ወዴና ምን ገብእ፣ ለበክት ናይ ሞት ዲብ 2 ምእተይት ለትከሬ። አስባብ እሊ ሐምስ ሺታ። ርኤና ምን ስዱድ ግፍለት አዜ ወነዳፈት ናይ እደይ ዲብ 32 ፐርሰንት፣ 32 ምእተይት ገልዐላ። ልግበእ ደአም እለ ወሰክና ምን ገብእ እስክ ዲብ ንስበት 2 ምእተይት። 2 ምእተይት። እግል ልትከሬ ሰበት ቀድር ክምሰልሁቱ እስክ ለብጽሕ ሀላ። ለዐደዮት ወለ ለሞት ተ ለዲብ 2 ምእተይት ትከሬ? አዜ ለሞት ኖሱ ምነ ዐደዮት ትመጽእ ለኢኮኒ፣ አዜ ዲብላ ለናይ ዐደዮት በለቱ። ምን ለእተ ሙጅተማዕ ስዱድ ግፍለት ህላ፣ እተ ክምሰሉመ እደይከ ተነድፍ ወለሙጅተማዕ ህዬ ሩይመ ለምን ገብእ፣ እስክ ለመትጸባት እስክ ናይ 2 ፐርሰንት ፈቀዱ። ሐቆ አዳም ሐቆ አቴ ለበለት። ለአኑ ኦሮ ነፈር አስሙታ ዲብ ቤቱ ሐቆ ህላ፣ ለቫይረስ እብ ሚ ትትሓለፍ? ምን ነፈር እት ነፈር እግል ትራከብ ሀላ እግልከ። ሐቆ ሜትር ሀብከ እግል ልሕለፍ ኢቀድርኒ። ለበክት ናይ መራ ንጸብብ ህሌነ በለት ቱ። ተማም። መትራያም አዜ ወለ ዲብ ቤትመ ዲብ እንተ እግል ለአተላለ ብእቱ በለት። አዜ መትራያም ዲብ ቤት፣ ጠብዓን ዲብ ቤት ርኤና ምን ገብእ፣ ሐቲ ዕያል ሙምክን ካፊ አብያት ኢጸንሕ እግላኒ። ምስል ዕያል ሐምስ ንበል ምኑ ለዐል ልግባእ ምስል ኮፍ ቲበል ቀድር። አዜ እሊ እግል ቲዴ ኢትቀድር መትራያም፣ ለአኑ ለዝሩፍ ከማን ኢሰምሕ እግልካኒ። ላኪን ሚ ትወዴ? መጠንቃቅ ወዴ። ፈግር ዲብ ህላ ኦሮ ነፈር እብ ጥንቃቄ መስኡልየት ለልትሰምዖ። ካልእ፣ እበ ለትሐዜከ፣ እንዴ ለትሐዜከ ትፍገር አለብካኒ። ምን እግል ትሕሰብ ብከ እተ ቤት ምስልከ ህለው፣ ዐቢ ህላ፣ ንኡሽ ህላ፣ ስርዓት ናይ ድፋዕ ነፍስ ናይና፣ ናዩ ድዒፍ ለገብአ ነፈር እግል ለህሌ ቀድር። አስባብ እሊ፣ እሊ መትራያም እተ ቤት እዜ፣ ያኒ ብዞሕ ዲብ ቤት ሲ እግል አሊ ቲዴ አለካ። እግል ኦሮከ ትራያም ክልኤ አለካ። ምትር እግል ሊሪም ገአ ምን ገብእ ለቤት እግል ትክፈየ ኢኮን በለት። አይዋ። አዜ ላኪን ሚ ወዴ፣ ካልእ ሓጃት አለ እግል እንዴ ልብለና ዲብ ቤት ገና ምን ገብእ። ሀዋእ ካፊ ክምሰል ለአትዩም ወድዩ ለቤት። መምክን አዜ ባብ፣ ክማ ዲብ ጃፓን አዜ ሐቴ ሕፍዝ ለድጉሳም ለዐለው። አገላ ዲብ ሀዋ ሰብ 20 ደቂቀት እግል ቀድር ለቫይረስ ምን ሐምቅ ናይ 10 ሰነት፣ ናይ ሐቴ ሰዓት ወቅት እግል ለቤት ናይን ሀዋ እግል ነሀባ ለግና። ክልኤ መንቀት ለግላ ምን ገብኤ ለሔሳቱ ባብ ወሽባክ ሐዋ ለግላ ለሀዋ በባብ ናታ በሽባክ ልፍገር ቀድር። ክልኤቱ እግል ልትፈታሕ። አስባብ ዲብ ቤት እንዴ ለብና፣ ባባት እግል ንፍታሕ ብና፣ እተ ክምሰሉመ ለፈግረ ነፈር፣ ዲበ ፈግራም ለዐለው እንዴ ተሓበር፣ እዴ እግል ሕጸብ ቡ። ዐፍሽ ለእግሉ ምን ገብእ ክነ መፍትሕ ቱ ሞባይል ቱ፣ እብ አልኮል እግል ልምስሖ ለእግሉ። እሊ ለመጠንቀቅ ዲብ ቤት እንዴ ልብና። ተማም፣ እዘ ዲብለ ነዳፈት ድዋር ንምጸእ። እደይና እንደፍና፣ ልባስና እንደፍና። ለድዋርና ሄነ ክም ምን እለ ትብለ ጸንሐከ መፍትሕ እንደ አንበትከ፣ ሞባይል እንደ አንበትከ፣ ዲብ ዐፍሽ ቤትከ ለእቡ ነብራከ ትበልዕ እቡ ወሰቲ። ዲብ እሊ ሄነ ምግል ኒዴ ለአትሐዜና ወአክል አይ ጸንሕ ዲብ ገብእ። አዜ ዲብ ድዋር ቤና ምን ገብእ፣ አወሊት እግል ንርአያ ለብና ቤት ቱ፣ ክመ ለአዱ ለሸርሐናሁ፣ ካፊ ሀዋ እግል ትርከብ ዲበ ለቤት። ሐቆሃ ዲብ ድዋር ንርእዩ ለዐፍሽ ናይና፣ ዐፍሸት ዲብ ቤት ለሀለ እግል ንርኤ እንቀድር። አዜ ለዲብ ሀዋ 3 ሰዓት ጸንሕ ለቫይረስ። ሓጃት ዲብ ምን ኮፐር ለሸቀው ክምሰል ሸጋጥ ናይ ቤት እሊ ማኒላ ልንብሉ፣ እስከ 4 ሰዓት እግል ልጽናሕ ቀድር። ዲብ ባኮ ክምሰል ከራቲን ዲቡ 24 ሰዓት እግል ልጽናሕ ቀድር። ዲብ ልባስ ሌነ ምገይ ወይ ከዲብ ለከማመት እምበል ሌነ ማስክ ዲቡ አስክ 12 ሰዓት እግል ልጽናሕ ቀድር ለቫይረስ። ዲብ አቻዮ ቤልነ ምገይ ስቲል ልንብሉ እሊ ሰኪን ወለ ለሸቀ ምኑ ምን 2 እስክ 3 አምዕል እግል ልጽናሕ ቀድር። ውራቅ ሬና ምን ገብእ እዜ ምን 4 እስክ 5 ምዕል እግል ልጽናሕ ቀድር። ዲብ ውራቅ። ዲብ ዕጨይ ወዲብ ልዋሕ ክምሰል ዶላብ፣ ክርሲ፣ አስክ 4 አምዕል እግል ልጽናሕ ቀድር። ዲብ ክእነ ሓጃት ምን ፕላስቲክ ለሸቀ ምን ገብእ ምን 6 አስክ 9 አምዕል እግል ልጽናሕ ቀድር። ዲብ ቅሮር ወዲብ ሐጺን አስክ 5 አምዕል እግል ልጽናሕ ቀድር። እሊ እግል ልጽናሕ ቀድር አዜ ምን ወዲ ሕና። መምክን በረ እንደ ፋግር ዐልካ፣ አዜ ሓጃት ከራ ሞባይል ለመስል እግል ማይ ክትሕጸብ ኢትቀድርን ጠብዓን። አልኮል ንወዴና እቡ እመስሑ በለቱ። ወለሸጋጥ አዜ ሐቆ ነፈር ሐቆ ተምተመያ ግና እንድፋለ ግና እብ ምን ትብሎ እብ አልኮል እግል ንምስሐ ብና። ወይ ከ ዲብ እንዲል ንወዴና እንደ አክፋፍና ሳቡን እቡ ንፋሕፋሕ ማን ለሔሳቱ። አልኮል ኢረከብከ ምን ገብእ? አልኮል ኢረከብከ ምን ገብእ ሳቡን እት ትቀድር። ለዐፍሽ ቤትና ሄነ ክልና ምስል እንበልዕ እቡ፣ ክልና ምስል ንትዓወን እቡ። ዐፍሽ ናይ ቤት ክመ ዲመ እንወድዩ፣ እብ ነዳፈት ክልትጸብጥ ሀለ እግሉ። ክምሰል እሊ ሊሊ ልግባእ ወኦሞ ከማን እብ ምን ነድፍ ለሔሳቱ። ለእግለ ቫይረስ ክል አብጥር ኢቀድር እሎም። ናይ ሕበር መዕለቀት ግትናፋዕ ገአከ ምን ገብእ፣ አው መአዲመ ምስል ንገሰ ምስል እንበልዕ። እብ ሕበር ሐቆ እግል ንብላዕ ገብአነ ተእሲር ለሀለ ዲቡ፣ ዲብ ለዐደዮ? እት ተዓደዮ ምሽክለት አለቡኒ። ምን በረ ነፈር ለሕማም ለጻብጡ እግል ልምጸእ ቀድር። እቲ መጽአ ምን ገብእ ምሽክለት አለቡኒ። ልግባእ ዳእመ ዲብ ግምት ግን አትየ ለብና፣ ለሕማም እስክ 80 ምእተይት አሸይ እግል ለአርእ ዲብከ ኢቀድርኒ። አስባብ ለኦሮ ነፈር ነፋግር ዐላ ደሐን ህሌኮ ዲብ ልብል ሕማም ጸብጠተ ከላ እተ ብዕዳም እግል ልምጸእ ቀድር። እተ ክምሰሉመ ወቅት ሐቂቅ ናይላ ቫይረስ ርኤና ምን ገብእ ምን 2 እስክ 14 አምዕል ቱ። ወምግባይ እስክ 500 አቭሬጅ በለቱ ቱ ለጸኔሕ። አዜ እንተ ለአሸይር እንዴ ኢተርኤ እተ ቤት ተአቴ ወምስሎም በሌዕ፣ ምስሎም ታገሌ ገሌ። እሊ ናዩ መደረት ብዲቡ ምን ልትቀደር ነፈር ተ ኦሮተ በይኑ እግል ልብለዕ ብዲቡ። ምን ዲብ በላ ዲብ ህሌከ ህዬ ሀላ እተ ክምሰሉመ ወላ እግል ህጥሽ እግል ቲበል ቀድር ገሌ። ተአሳንረ። አብካት ሀላ ዘይ። አስባብ ምን ልትቀደር በበይና እግል ልብለዕ ብና። እስክ ለኮቪድ ተሐልፍ፣ እስክ ለኮቪድ ተሐልፍ። ምን ልትቀደር ኦሮካ ዲብ ብያቲሁ አው ሸሓኑ። ብያቲሁ፣ ኩባየቱ። እግል ልብለዕ። ናይ ሕበር ካል እናፈዕ ዐለምና መዕለገት። መዕለገት ኦሮከ ናዩ። አይ፣ ኦሮተ ናዩ። ወክምሰል ነፈዐ በሄነ ልትሐጸብ ዲብለ ሕጽበት ሕሳብና ነዳፈት እግል ኒደ። ተማም፣ እግል መተቅብለት ተለፎን እግል ነህቦም። ሓይሳም ወሓይሳት መተቅብላትና እሊ ነህድግ ዲቡ ለህሌና አርእስ፣ ነዳፈት ወአሀምየተ ዲብ ዳፍዖት ኮቪድ 19 ቱ። ጋሻይና አቡበከር መሕሙድ፣ ሕጹይ ፋርማሲስት፣ እንደ አተሰልኩም እግል ትሰኦሎ ወእዳፈት ምን ብኩመ እግል ትሻርኮ፣ አዜ ለኸጥ ፍቱሕ ሀላ። ተለፎንና 12 24 74 ወ12 24 54 ቱ። እግል ነአተላሌ። ክና እሉ ትብል ጸንሐከ ለአትናድፎት ናይ ቤት፣ ናይ ለዐፍሽ ቤት ኦሮከ ናዩ ምን ልትነፈዕ ለሔሳቱ። ዲብ ብዕድ እሊ መትነፈዖት ናይ በረኪና እግል አትናድፎት ናይ ዐፍሽ ቤት ልግባእ ወእብ ዓመት እሊ ናይ ሸቃቅ፣ አክል አይ መንፈዐት ክምሰል ቡ፣ እብ ክሱሰን ዲብ ሕክምና ምን በዲር ልትነፈዖ እቡ ሰበት ዐለው። ዲብ ሰልፍ ተለፎን እግል ንከበት። ሀሎ። ሀሎ። ሀሎ፣ ሰላም ዐለይኩም። ሀሎ፣ መርሐባ። ዑመር ዑስማን አነ። መርሐባ ዑመር። ሕጹይ ዶክተር ዑመር ዑስማን ናይ አስናን። መርሐባ ዶክተር ዑመር፣ ከፎ ዐልከ? ግሩም፣ ማሻአላህ፣ ከፎ ዐልኩም? መርሐባ። አቡበከር ሀላ ምስልና እግል ትሻርክ፣ ትፈደል። አቡበከር መሕሙድ፣ ከፎ ዐልከ? ርኢ ጸንሐኮ ለበርናምጅ፣ ግሩም ቱ፣ አዜ ክማ ልብሉ ለጸንሐ ለነዳፈት ምህመት ወምለዐል ኩሉ፣ እት አዜ ጠቢዒ ለነዳፈት ናይ እደይ ንበሎ፣ ናይ ነፍስ ንበሎ፣ ናይ ነብራነ ንበሎ፣ ናይ ለንትነፈዕ እቡ ዐፍሽ ልግባእ፣ ዲብ ሽቃቅ ለንገይስ ጠቢዒ ምን በዲር ምን አበን ጀደን ለጸንሓ ቱ። አዜ ሽዋየ ምነ ለዐልናሁ ዝያድ እግል ንወስኩ፣ ወዲብ ክል ደቂቀት ወዲብ ክል ሳዐት፣ አስክ እሊ ኮሮና ለሐልፍ እግል ንውደዩ ሰበት ብናቱ ለሽወያ ክብድ ለቤላ መስል እምበል፣ ምን በዲሩ ለጸንሓቱ ለናይ ነዳፈት እበ ለትቀደረ ህዬ ለልትበሀለነ ለህለ ኩሉ እግል ንውዴ ወጅብ። ተማም ዶክተር ዑመር፣ እንተ ናይ ሐኪም አንያብ ሰበት ገብአከ፣ ነዳፈት አፍ ዲብ እሊ ወቅት ናይ ኮቪድ አክል አይ አሀምየት ብእተ ወእብ ሰበተ ሚ እግል ቲበል ተሐዜ? አሀምየተ ብዝሕት ተ። አዜ ጠቢዒ ርኤናሁ ምን ገብእ፣ ለቫይረስ እተ ነፍስነ ናይ ረክስ ናይ ለዐላይ ስርዓት አተንፈሶት ለመጽእ፣ እተ ነፍስነ ለለአቴቡ ርኤናሁ ምን ገብእ፣ አፍ ወአንፍ ወዕንታት ቱ። አዜ ለበዝሐ ርኤነ ምን ገብእ ህኒታይ፣ እዳይና እግል ነብረ ልግባእ፣ እግል አይ ሓጀት ልግባእ፣ ምስል አፉና ቱ፣ ምን ለዐል ዕን ወምን ለዐል አንፍ ከማን ለልትጻበጥ። አዜ ዲብ እሊ ዲብ አፉነ ለነቀርቡ ወዲብ አፉነ ለነአትዩ ሓጃት ለገአ ልግባእ ለነዳፈት ናይ ምን ለዐል ኩሉ ምህም ተ። ላኪን ለነዳፈት ለናይ አፍ ክማ በዲር ጠቢዒ ለእንወድየ ዐልነ ለክልኤ ዶል ዲብ ምዕል ብራሽ አፉከ ውድየት ወማጽማት ወደግአከ ምን ገብእ ውድየት ህቱ ክማ ለዐለ ዐለዩ እግል ለአተላሌ ብዲቡ ለልትፈንቶ አለቡኒ ወላ መገጽገጽ ናይ አፍ ከማን ትትነፈዕ ዐልከ ምን ገብእ እሊ ደዋ ለብዲቡ መገጽገጽ ናይ አፍ ህቱመ ክማ ለዐላ እግል ትትነፈዕ ብከ ላኪን ድድ ናይ ኮሮና ህዬ ክምሰል ኢቀትል ወእግል ኮሮና ክም ኢቀትል ለደዋ እሊ መገጽገጽ እቡ ንትነፈዕ እግል ነአምር ብነ። ላኪን እተ ናይ አፍ መጸነ ምን ገብእ ወላ ሐቴ ለክመ ለዐለ እግል አተላሌ ብእቱ። አዜ ለምህም ሚ ቱ? ለዲብ አንፍና ወዲብ አንፍና ወዲብ ዕንታትና ወዲብ ገጽና ለቀርብ ለገአት ሓጀት፣ ነብረ ልግባእ፣ እደይነ ልግባእ፣ ለንትነፈዕ እቦም ሓጃት ኩሎም ለምህም አዜ ዲቡ ቱ ለዲብ አፍና ለመጽኡት እምበር እተ ናይ አፍና ዓፍየት ክመ ለዐለዩ ናይ በዲር ሌጠ እግል ለአተላሌ ብቱ። ከረ እሊ ማዕጁን ወብዕድ እግል ኮሮና እግል ልቅተሎ ኢቀድርን። አይወ፣ እግል ኮሮና ህቱ ኢቀትሉኒ። አዜ ከማን እሊ ክሎርሄክሲዲን ልትበህል ሀለ፣ መብዝሖ ቀትሉ መገጽ ገጹ ናይ አፍ ለንትነፍዖ ቡ። ህቱ አዜ ዲብ ኮሮና ወላ ሐቴ ተእሲር ኢለመጽእኒ፣ ለእት ኮሮና ተእሲር ለለመጽኦ ኮሮና ለቀትሎ ለትበህለው ከረ እሊ አልኮል 75 ምእታይት ገብአ ምን ገብእ ወብዕዳምመ ህለው። አዜ እሎም ቶም ለዲብ ኮሮና ተእሲር ለመጽኦ። እሎም ህዬ ኒታይ ዲብ አፍና ወይ ዲብ ዕንታትና ወይ ዲብ አንፍና እግል ንውደዮም አለብናኒ። ህቶም ዲቡ ደረር እግል ለምጽኦ ቀድሮ፣ ወክማ ለሰምዐናሁ ዲብ ብዝሓት ድወልመ ህዬ እሉ እንደ ሰተው ወይ እሉ ዲብ ሕልቅሞም ገርዐርዕ እንደ አበለው ወዲብ ዕንታቶምመ እንደ ተንከፈው ደረር ለጀረቶም ሰበት ህለው፣ ህቱ ዲበ ደረር ለኢለመጽእ ወይ ዲበ ናይ ጅወ ክፋል ናይ ነፍስነ ለኢጋሌ ሌጠ ክምሰል ከረ እደይና ወማይት ሓጃት ከረ መፋትሕ ልግበእ፣ ኮምፒተራት ልግበእ፣ ሞባይላት ዲቡ ቱ ለኮሮና ቫይረስ እግል ልቅተል ለቀድር እምበር፣ ዲብ ዕንታትና ወዲብ አፉነ ወእሊ እግል ንውደዩ ለአልኮል ህዬ ዋጅብ ኢኮን። ሰበት እሊ፣ እበ ናይ ነዳፈት እሊ ኮልጌት ንበሉ ወሊማ መገጽ ገጹ ናይ አፍ ዲብ ኮሮና ቫይረስ ተእሲር አለቡኒ፣ ወመዐጁንመ እተ ክምሰሉ ተእሲር አለቡኒ፣ ወህቱ ምን ኮሮና ዳፍዐና እግል ኒበል አለብናኒ፣ በስ ለልትበሀለና ለህለ ምን በረ እተ አፉነ እግል ነአቱ አለብነ እምበር፣ ለጠቢዒ ለክል ዶል እንወዴ ዐልነ ክማ ለዐለ እግል አተላሌ ብቱ። ተማም፣ ሽክረን። በዲርነ ዲብ አፉነ ኢነአቅርቦ ተ ለልእከትከ። አይወ፣ ለምህመት እታተ። ነሐምደካ ሕጹይ ዶክተር ዑመር ዑስማን ምን አስመረ። ሽክረን ከልሹ። እግል ነአተላሌ። አቡበከር፣ ለነዳፈት እለ በረኪና ወአህምየቱ ወከፎ ንትነፈዕ እቡ ዲብ ቤትና። አይወ፣ አዜ በረኪና እምብል ዲብ ህሌነ እሊ ምን ክሎሮክስ፣ ምን ክሎሪን ለልሸቄት ወብዝሓም ለው ተምስሉ ምን ክሎሪን ለልሸቀው ማለት ቱ። እሎም አዜ እግል ደዋይሕ እግል ነአንድፍ ቦም፣ ነትነፈዕ ቦም ቶም። ሐቴ ዕስሪት ናዮም ካፊ ዲብ ማይ ሐቴ ዕስሪት እንዴ ወዴና እቡ እግል ሽቃቅ ልግባእ፣ እተ ክምሰልሁመ ሔጠት ልግባእ፣ እቡ እንዴ ወዴና እግል ነአንድፉ እንቀድር። ልግባእ ደአም፣ ክማ ዶክተር ዑመር ልብሉ ለጸንሐ፣ እሊ ምስል ቆርበትና አው ትራከበ እግል ለአንደነ ሰበት ቀድር፣ ወካልእ እሉ ምስል ደረር እግል ለአምጽእነ ሰበት ቀድር፣ ምስል ነፍስነ እግል ነትራክቡ አለብናኒ። እንዴ ልትቀጠም በህለት ቱ ወላ? ለክሎሮክስ እግል ነቃጥን ለግና። እግል ነቃጥን ሐቴ ዲብ ስዕ እግል ኒዴ ብነ። ክምሰል እንዴ ወዴነ ሐቴ ዕስሪት አዜ ሐቆሁ ቱ ለእግል ቀርበትነ እግል ነአቅርቦ ለአለብና ወላ? አይወ፣ አዜ እንዴ አቃጠናሁ፣ ምስል መምክን አዜ፣ ገሌ አዳም መምክን ጌጋ እግል ኢልፍሀማ፣ እብ ቀጣ እግል ኢልፍሀማ፣ ዲብ እዴሁ መምክን እግል ክምሰል ናይለ አልኮል እግል ይትናፈዕ ቡ። ወእተ ክምሰልሁመ ዲብ ገጹ ገሌ እግል ኢተንክፍ ቡ በለቱ። እሊ እግል ንትወሰን እንቀድር፣ ካልእ እግል ነዳፈት ናይ ድዋራትና እግል ንናፈዕ ቡ እንቀድር። ሔጣት ልግባእ፣ እተ ክምሰልሁመ አሽቃቅ ልግባእ፣ በላጥ ልግባእ፣ እብ ክሎሮክስ እንዴ ወዴና እግል ነአንድፉ እንቀድር። እሊ መቅደረት ቡ። እተ ክምሰልሁመ ካልእ ብዕዳም ህለው ምን ክሎሪን ለሸቀው፣ ክምሰል ክሎሮፎርም ልትበህሎ ወእሉ ለመስል እግል ንናፈዕ እንቀድር። ምን እሊ መረድ እሊ ለትለመደ ሓጃት ህቱ ምን አተአታቴናሁ ናይ ነዳፈት ልግባእ፣ ናይ ሕጽበት እደ ልግባእ፣ እግል ልተላለ ለቡ። አዜ ረኤና ምን ገብእ ዲብ ቀደም ክልኤ ሰነት ለገብእ ለኢቦላ ቫይረስ በለቱ ዲብ ኮንጎ ማጽእ ለዐለ። ህቱ ከማን እብ እደ እብ ሰላም እግል ለሐልፍ ለዐለ። አዜ ምን ነኦት ለእድንያይ መነዘመት ዓፍየት እዴነ እግል ንሕጸብ ምሰል ብና እብ ተርቲብ ምኑ እስትብያም ዐለው። ልግበእ ደአም ለሕማም ሰበት ምን ኮንጎ በረ ብዙሕ ኢፈግረ፣ ለአዳም እግል ታብዑ ይአስተብዳኒ። እንዲኮ ነዳፈት ናይ እድ ሀምሽታ ወክል መረት እግል ንዋስለ ለልብናታ። አዜ መሰለን፣ ዲብ ወዶ ንምጸእ፣ እብ ማይ ነዲፍ ቱ ወዶ ለገብእ፣ ምስለ ናይ ሳቡነት መትነፈዖት ከፎ እግል ለአትመሳንወ ህለው ዐለው? አይወ፣ አዜ ወዶ ርኤና ምን ገብእ፣ ቀደም ወዶ እዴከ ተአንድፍ ለከ እብ ሳቡን፣ መምክን ፋግል ጸኔሕ፣ ገሌ፣ ሐተ ለአብሪቅ ከማን ለበትነፈዕ እግል ተአንድፋ ለእግልከ። ኩለ ነዳፈት ምን ቀደማ ወዶት ለለአስተብዴ። ኩሉ ተአንድፍ መጽአከ ምን ገብእ ሐታ ምሽከት አለቡኒ። መምክን አዜ፣ ፋግር ዐልከ፣ ምን ስራሕ እንደ ፋግር ዐልከ፣ እዴከ እብ ሳቡን ትሕጸባ ለእግልከ። እዴከ እብ ሳቡን እንዴ ተሐጽባ፣ ሐቆመ ዲብ ወደ ርኤና ምን ገብእ ዕንታትከ ተንክፍቱ፣ አፉከ ተንክፍቱ ገሌ። እሎም አማክን ለኮሮና ቫይረስ እግል ዲብ ነፍስነ እግል ልሕለፍ ቦም ለቀድር፣ እግል ልእተ ቦም ለቀድር ከርስ ናይ ነፍስና እግሎም በክት ፈትሕ ህሌከ በህለት ቱ። አስባብ እሊ ቀደም ወዶ ሳቡን እብ እዴከ ትሕጸብ ዐለ እግልከ። ወሐቆ ወዶመ ትሕጸብ በከ በህለት። ለአን ኩሉ ተማትም ህሌከ አፉከ አንፍከ። እቱ መጠንቃቅ ላዝም ቱ። እላ ዲብ ሕሳብ እግል ትእተ የምክን እግል ንትሀመል ምነ ሰበት እንቀድር በህለት። ዲብ ልባስነ አክል አይ ቱ ለጸንሕ፣ ከፎ እግል ግኒደ ብነ፣ መሰለን አዜ ሕነ ሸቁል ህሌና ቤት እግል ንእቴ ቱ። ክምሰልሁመ ሐማይም ለረፍዖ እግል ለህለው ቱ። አዳም እባ እዴህ ሕጽበት ቱ ለለሀምም። ናይ ልባስ፣ ናይ አስእን፣ ናይ ገሌ ሄነ። ልባስ ዲብ ርኤና ምን ገብእ፣ አስክ እላ እባ ብዙሕ እላ ሕፍዝ፣ እስክ ሐምስ ምዕል ቱ ዲብ ልባስነ እግል ልጽናሕ ቀድር። ካልእ፣ ልባስና እብ ክሎሮክስ እሊ በረኪናል ወማይ ሕፉን እንደ ወዴና እግል ንሕጸቡ ብና ለልብል ቱ እሎም ድንያይ መነዘመት ዓፍየት አፍሪቃ ምን ወስክ እላ። ሰበብ እሊ ልባስ ናይና እብ ማይ ሕፉን እንደ ሐፈና እግል ንሕጸቡ ብና፣ ለአን ለቫይረስ ምን 56 ዲግሪ ሰንቲግሬድ ወለዐል እግል ልትጻወር ኢቀድርኒ። ምኑ ለዐል እግል ልትሐመል ሰበት ኢቀድር፣ ማይ እንደ ሐፈና፣ እተ ክምሰልሁመ በረኪና ተነፈዐና እቡ እግል ነአንድፋ ለግና። ተለፎን እግል ንከበት። ሀሎ። ሀሎ፣ ሰላም ዐለይኩም። መርሐባ፣ ዐለይኩም ሰላም። እብራሂም መሐሙድ፣ አነ ምን አፍዐበት። መርሐባ እብራሂም። ምግል በል ሐዜከ ዲባ ናይላ ማስክ ለቤላ አቡበከር። ለማስክ ለአቡበከር ምግል በል ሐዜከ ወለ ዐይናት ለናይ ማስክ ለክተልፍ። እሊ N95 እምብል ህላ፣ ወለአምርት ለዓድ ለበዲር ለዐለት እለ እብል እንክር ወር አክደር ወለጸዐደ ለብዲብ ሀላ፣ ወእንሰር አዜ ዝያድ ለትነፍዑ እለ ሄነ ናይ ስልጡት ነው ወድን ርዮም ህሌና አዳም ዲብ። ኖሱ ለሰንዐዩ በህለት ቱ? አይወ፣ ኖሱ ለከየጠዩ አዳም በህለት ለወድዩ ሀለ እብል መብዝሐ ርኤናም ገብእ ኖሶም ከይጦ ወድለው። ከአዜ ርኤና ምን ገብእ ለN95 ለእምብላ አውለውየት ወለሐይሰት እንደ ገበይታ፣ ለሐይሰታ ወለካልአይትመ ሄነ ለኖርማል ለላ እብ እንክር ወረ ጸዐደ ለብዲባ ወለእንክር ወረ ለዘሀርየት በህለት ቱ። ለሽልጡት ወለ ህታመ እለ ለካልአይት ለእምብለ ህሌነ ዝም ወዴ ሐቆ ዘበን ብዙሕ ትነፈዐከ እበ ምትገብእ ጠልል ምስል ለህግያካቱ ወምስል ገሌ ጠሉለት ጠብቅ። አዜ እሊ ለጥል እሊ ዛቱ ሐቴ ምነ ናይለ ሜድያ አው ሄነ ምነ ገበይ ናይ አትሐላለፎ ዝያደት አፉከ ትለግብ ወሐቆ ጠለትመ ህዬ መሻክል ወዴከ ወቅት በህታመ ህዬ ለማስክ ለእግሉ ትትለበስ ገሌሆም እለ ኦደሚ ለነሃር ለቡ። እምቤልከነ? ገሌሆም እለ እብለከ ለወቅት ናይለ ማስክ ሙሉ ነሃር ዲብ ዋድያመ ለውዕሎ ማ ብትወር ሬክቶም ገብእ። አዜ ምን ወዱ ምስለ ህግየ ጠልል ወዲብ አፍሆም ለግብ። ሐቆ ለግበት አዜ እሕትማል ህቱ ምስለ ጠል እግል ልሕለፍ ቀድር። አውመ ህዬ ወቅት በ ምን 4 ሰዓት ወለገለ ምኑ ህዬ እግል ትቀየር ለብዲበ። ገሌሆም ህዬ ምን ወዱ ንርእዮም ለማስክ ዮም ለወድወ ዶለ ጊሰቶም ዲብ ጂቦም ከሮ ፈጅርመ ህዬ ነደጉመ ቀም። ከዝያደ ዲብ እለ መምክን እግል ተውዴሕ እግል ለሀብ በዐይናተን ወክሱስ መንፈዐተን አቡበከር ሐጂ። ሽክረን እብራሂም። ዝያድ ግለ ሸዐብ ዝያድ እግልሚ ሸዐብ ለሽልቱት ነኸይድ ዲብ አፉሁ ወደ ከገይሽ ደሀለ ዲብ ሻርዕ። ተማም። ምስሉመ መገልበብ ለልትነፈዐ ሰበት ሀለየ። አይወ። ተማም። ነሐምደከ መሕሙድ። እብራሂም። እብራሂም መሕሙድ። አይወ፣ ዲብ በሊስ ክንእቴ። አየ። እብራሂም ለብል ለጸንሐ ረአይ ሰሊም ቱ። ርኤና ምን ገብእ አዜ ቀደም እሊ ሕማም መጽእ ማስክ ከማመት እንብሉ፣ እግል ሐካይም ቱ ሸቅል ዐላ። እተ ዓድ ዐላ፣ ዓድ ከማመት ወእሊ ሰርጂካል እንብሉ ወቅት ዐመልያት እንነፍዕ እቡ። ክል ዓይነት ለዐላ አዜ፣ ዲብል ሕማም ሐቆ አስተብዳየ፣ WHO እድንያይ መነዘመት ዓፍየት N95 ለልባላ እግለንቱ ለሔሰ እንደ ቤላ እግለንቱ ለሐረ በለቱ። N95 ካሊ፣ ማስክ እንረ ዲብልና ዲብ ልሸቀ ዲብ ሀለ ማስክ ምስል ሚቱ ልሸቀ ዲብ ሀለ ላዝም ሀደፍ ሀለ እግሉ። ሀደፍ ናይ ሚቱ ለቫይረስ ልግባእ ወላ ለጋ ልግባእ ኪማእያት ልግባእ ባክቴርያ እቡ እግል ይሕለፍ እግሉ እግል ልከላከል በለቱ። ክምሰል ዲብ ገብእ ለቫይረስ ዘሚቱ ናኖ ፓርቲክል ቱ። መረ ምን ቅያስ ወለዐል ንኡሽ ቱ። ዓድ ሽልቱት ነፈዕነ ምን ገብእ፣ እዘ ለፖርስ ለመጣር ናይ ሽልቱት እቡ እንወዳ እግል ልሕለፍ ቀድር። እስባብ መንዲል እንብሉ ለዕመት ልግባእ ክለ ወላ ሐቲ መንፈዐት አለቡኒ። እተ ክምሰልሁመ ማስክ ምዶል እንወድያ ክምሰል አድወ ሻርሓም ለዐልና፣ ማስክ አስም ነፈር እግል ሊደዩ ክምሰል አለቡ አሰአል ለዐልና። ካሊ ጠለት ምን ገብእ ሐተ ማስኬርት ትትጎሐፍ ብዲባ። ዲብ ሕክምነ ርኤነ ምን ገብእ፣ ዲብ ዐመልየት ጋር ምን ገብእ ሐተ ማስኬርት ሐተ መረት ቱ። ዲብ ዓድ ርኤነ ምን ገብእ፣ ዲብ ሱቸሪን ድረሲንግ ገሌ ዲብ ወዱ፣ እስክ ንስ ምዕል ገሌ በለቱ ማስክ ትነፍዖ ቀድሮ። እስክ ለሸቅልካ ተአተምም። አይዋ፣ እስክ ሸቅልካ ተአተምም። ካልእ ማስኬረት ሰጋ ዲብ ጂብካ እንዴ ካሪ ዐልከ ሐልታነ እግል ትልበሳ ሰኒ ኢኮን፣ ራትዕ ጉዳይ ኢኮን። አስባብ እሊ፣ ማስክ እግል ምን ክምሰል ለአሱሉ እግል ነአምር ለግና፣ ከፎ ክምሰል ገብእ እግል ነአምር ለግና፣ ብርድ ሐለታን ከፎ ትግሕፋ። ማስክ ግሕፋ ዲብ አካን አዳም ኢረክባ ዲቡ፣ መምክን ጅነ ኢረክባ ዲቡ፣ ገበይ ምስል አዳም ብዕድ እግል ትርከብ ናይ መተናካፍ ዕድል ኢተሀይብ። አዳም ብዕድ እግል ልተምትም አይዋ፣ ክምሰል እግል ንግሐፋ ለግና። ካልእ ዲብ ጂብ ማስክ እግል ትከረ አለቡኒ። ጠለት ምን ገብእ እግል ትከሐፍ ዲባ። እዘ ለነፈር እለ ዕማም እንደ ወደ ሱግ ከረን ይበለ። አክል አይ ወቀት እግል ሊደያ ብእቱ፣ ሐቆሃ ክምሰል መጽአ ሄኒ ቤቱ ክም አቅበለ፣ ከፎ እግል ሊደያ ብእቱ፣ እንደ ተሐጸበት እግል ትመደድ ብእተ፣ ወለ እግል ትትገሐፍ ተ ለህሌት እለ ከፎት? አዜ ዲብ ዕማም መጽአነ ምን ገብእ፣ ዕማም ሐቴ መንፈዐት አለቡኒ። ለእኑ ለሚቱ እሊ ለወስኑ ለመጣርቅ ቱ። ለመጣርቅ ናኖ ፓርቲክል ቱ ምን ገብእ፣ እግሉ ክምሰል ለሓልፍ ነገር ለሸቀ ለማስኬረት። እሊ ጨርቅ ላኪን ኖርማል ኢኖ ምን ገብእ ወላ ሀዋ ለሓልፍ ከነ ለሓልፍ ከነ። አስባብ እሊ ዕመት ወድዩ ገለ ወላ ሐቴ ተርጅመት አለቡኒ። መንፈዐት ሰበት አለቡ ሚ ወድዩ ለሐይስ። እሊ ለማስክ እንደ ወደው ለገይሶ ሄኒ ክምሰል አክል አይ እግል ልጽነሕ ቀድር። እኑ እግል ለአምሮ ህሌት እሎም፣ ምሉ ምዕል ማስክ እንደ ወዴካ እንደ ወዐልካ፣ ምን ሕማም ክምሰል ኢትከረዕ ምንከ። ዲብ አፉካ ክምሰል ወዴካሀ አክል አይ እግል ትጽነሕ ብእተ፣ ወክምሰል ቀየርካሀ ከፎ እግል ትቀየር ብእተ፣ እግል ትለከፍ ቱ፣ ወላ እግል እንደ ተሐጸበት ዲብ መዓል እግል ትውዓል ቱ፣ ሐረ እግል ነአቅብላ ተለፎን ብነ። ሀሎ? ሀሎ? ሀሎ፣ ሰምዐክ ኣለኹ። ሀሎ፣ ሀሎ። መርሐባ። ሀሎ። በትከም። ሀሎ። አዜ ለዕምር ናይላ ቫይረስ ርኤናሁ ምን ገብእ ዲብ ሀሎ። አተላለ። ዕምር ናይላ ቫይረስ ርኤናሁ ምን ገብእ ዲብላ ለጸንሕ ዲብላ ወቅት በለቱ። ዲበ ከማመት እተ ማስክ በለት 12 ሰዓት እግል ልጽነሕ ቀድር። አስባብ እለ ፋግር ዐልከ እግል፣ ጠብዓን እግል ከላክል ከሰበት ፋግር በዐልከ ላዝም፣ እሊ ብቆት ሀለ እግሉ። ሙምክን ዎሮ ነፈር ዲቡ ልኩም ለዐለ ምኑ ሐልፈ ዲብ ከም ገብእ፣ እተ ማስክ እንዴ ጸብጠ እስክ 12 ሰዓት እግል ልጽነሕ ቀድር። እሊ ሐቴ ናይላ መንፈዐት በለቱ 12 ሰዓት ሐቆ ልጽነሕ ቀድር፣ እባ እግል ትከሐፍ ሀለ እግልከ። ከእለ ማስክ ቤት ተአተ ዲብ ህሌከ ጠብዓን ጅወ እንዴ ተአተቡ ዲብ ቤት በረ እግል ተፉር ሀለ እግልከ። ማስክ በለቱ። ክም አፍገርካሁ እግል ልለከፍ ቱ? ሀሎ። ሀሎ፣ መርሐባ። ሀሎ፣ እንታይ ክብል ደልየ? መን ይበል? ኣብነት ኣብዚ ናይቲ ድኳን ገለ መለ ዝሰርሑ ሰባት ገንዘብ ብዙሕ ይሕዙ። ኣብቲ ገንዘብ ሲ፣ ኣፍን ኣፍንጫን እንተዘይሒዝካ በቲ ወይ ቁስሊ ወይ ገለ እንተለካ ይራኸብ ይኽእል ድዩ? ብገንዘብ ሲ ክተሓላለፍ ይኽእል ድዩ እቲ ሕማም ማለትካ እዩ? እወ፣ ብገንዘብ ይኹን በቲ ርስሓት ክዳን ይኹን ሲ ነታ ኣፍካ እንድሕር ተጠንቂቕካ፣ ሳዕቤን የምጽኣልካ ይኽእል ዶ? ገንዘብ ትሕዝ ነርካ ኣፍካን ኣፍንጫኻን እንተዘይሒዝካ ደሓን ድዩ? ሕራይ። መን ክብል ካበይ? ኤሪክ ኪዳነ ካብ ከረን እየ። መርሐባ ኤሊ። ዲብላ ነብለ ሰልፍ? ተማም። ሰላዲ ወርስሓት ናይ ልባስ ወገለ አጽላዓት ለጸንሐ ዲቡ የምክን እግል ልግባእ ሰበት ቀድር። ሰላዲ ወላ ምስለ ልባስ ከፎ ተእሲር ብእቱ ዲብ ዓደዮት ናይ ኮቪድ? ሰላዲ ዲብ ዓደዮት ናይሊ ሕማም እሊ ተረት ብዲቡ። አስባብ እሊ መብዝሐም ዲብ ድካን ሸቁ ለህለው ጀማዐት ግላቭ እግል ሊደው ሀለ እግሎም። እሊ ግላቭ ናይ ፕላስቲክ እግል ሊደው ሀለ እግሎም። ሰላዲ ለአኑ ምን አትመጽእ ተምራን ሰላዲ ለአትፈናተ አዳም ለትፈናተ ሰበት አዳም ተንክፋ። ጸብጠ። ምን ለዐል ክሉ ህዬ ዲብ እሊ ተሐቀይቅ ናይ ሕማም ቱ ለወሳኒ ንስበት 80 ምእተይት ናይ ሕማም ወለ ጽብጣም ዲብ እንቶም ክም ለአሸይሩ ሰበት ኢለሩ አሲምፕቶማቲክ ቶም። አስባብ እሊ ሐቴ እንዴ ይደሌ ግሩሽ ጸብጥ ታይቡ ትቀያ ግሩሽ አስባብ እሊ በዐለ ድኳን ግላቭ እግል ሊደው ሀለ እግሉ። ምኑ ሰበት ዲብ ሸቀለ። ለአዳም ዐድ ለልዛበ ሀላ፣ ህቶመ ህይ መቅደረት ቦም ምን ገብእ፣ ግላብ ልዛበ ወለ ግላብ ሊዶም። ሊገአታ ምን ገብእ፣ ወላ ሐቅ ወላ ግሩሽ አከበው፣ እብ አልኮል ልግባእ፣ እዴሆም እግል ልምስሖ ወይ ከኣ እግል ልትሐጸቦ በለቱ። ሳቡን እንዴ እዴሆም ተማም ጋንጥፋ ሀላ እግሎም። ሰበት እሊ ምትብለ ጓንቲ ግላብ ሐቆ ወደ ገብአ፣ እግልከ ሰላዲ እበ እግል ልከበተካቱ፣ ባነ እበ እግል ለህበካቱ፣ እሊማ ብዕድ መሻክል እግል ኢለአምጽእ ዲብለ መትነፈዖት ህዬ ከፎ እግል ሊዴ። አዜ ለግላብ፣ ግላብ ዐለ ድኳን ፈቅደ ነፍዖ። ሰላዲ ዲብ ልከበት ሌጠ። ለግላብ ለአኑ ምንከ ነስቡ፣ ምንዬ ነስቡ፣ ምን ነፈር ቤት ነስቡ። ኩሉ ለቫይረስ ሀለ ምን ገብእ ትግላብ ሀላ። ምኑ እንደ ወዳ እግልከ ለሀይበከ በለቱ። አዜ ለግላብ እተ ናያ ዳፍዖት ናዩ ግላብ ዐለ ድኳን ትፋ ዳፍዕ እግሉ። እንታመ ድፋዕ አውዜካ ዝም ትወዴ ክምስል ግላብ ወደ በለቱ። ወይ ካም ትወዴ ሐደ ታኒ ሐቆ ግስካ ምና ፈገርካ ቀደም ቤት ባጽሕ እዴካ ታንትፋ ለቅካ። ሳቡን ግባእ። ካሊ እሊ ሳቡን ገረ ላይፍቦይ ሌለ ምገብእ ተን፣ እዘ ለሐየ ሳቡን፣ ዓዲ ሳቡን፣ እሊ ዳዋ ለብስ ዌስቲ፣ ላይፍቦይ፣ ዲቶል፣ ሳቡን ዲቶል፣ እለን ለሐየ ሰያት አዘ። ወይ ከኣ አልኮል እንደ ወዴካ፣ እዴካ ተጽርሐ ለግልካ። ወህተን ኢረከብከ ምን ገብእ ለገብአ ሳቡን እቡ እዴካ። አይዋ፣ እብ ተርቲብ ርኤናሁ ምን ገብእ አዜ። ተንድፈክ። ለሔሰ አልኮል ቱ። ሐቀሁ እለን ዳዋ ለበን ሳቡን፣ ከረ ላይፍቦይ ወዲቶል ወዌስቲ ወለመስል በለድ። ሳልሳይ ለሰራሕ ለምን ትብሎ በለድ እሊ ዓዲ ሳቡን ንትነፋዕ ብሌና። ተማም፣ አዜ ናይለ ማስክ ለእንቡታም ዐልነ እንደ አትማምከ ንከልስ ወቃት ገይስ ሀለ። ማስክ ምዶል ክምሰል አቴከ እቡ እግል ልለከፍ ብእቱ፣ ወለ እንደ ተሐጸበ እግል ልዝፈፍ ብእቱ፣ መ ዲብ ጸሓይ እግል ልከረ ብእቱ? ማስክ ጠቢዐት ናዩ ኢልትሐጸብኒ። እግል ሐተ መረት ለሸቄ ዲብ ሀላ ማስክ። አስባብ እሊ ማስክ እንደ ሐጸብካሁ ዲብ ጸሓይ እንደ አትከ፣ ዲብ ቀድር ወላ ሽንትት ከማን ኢልትሐመል እግልካኒ። አስባብ እሊ ማስክ እግል ሐተ መረት። ሐተ ዶል ክምሰል ገብእ እንደ አመረ ለአዳም ለልትነፈዕ በ እግል ልልከፈ ክምሰልቱ እግል ለአምር ብእቱ። አይዋ። ዲብ ደንጎበ ለክልኤ ደቂቀት ገብአ ብነ መስለኒ። ምግት ቲበል ተሐዜ ለእካትከ እግል ተሓልፍ። ዲብለ ልእከት እግል ሓልፍ ለሐዜ፣ ክማ እንርኢ ህሌነ ኮሮና ቫይረስ አዜ ዲብ ዳርገ ዲብ ለልትከለስ በለቼ ደሐን ዓለም ደሐን ወቅቱ እግል ለሕለፍ ወቅቱ ዲብ ለሓልፍ ትመጽእ ለሀላ። አስባብ እለ አዜ ምስላ እለ ሶሻል ዲስታንሲንግ መትረያም ናይ ሙጅተማዕ ልንብላ፣ እተ ክምሰልሁመ እሊ ናይ ነዳፈት ናይ እዴ ልግበእ ወኩሉ እሊ ለትፈናተ አግቡይ ናይ ዳፍዖት ናዩ ዲቡ ሸለል እግል ኒበል አለብናኒ፣ ሀመለ ኢተሐዜናኒ፣ እግልሚ፣ ቃልል ላቱ ዐውል እግል ኢያድፍዐና፣ እንርእዩ ህሌና፣ ተጃርብ በለቱ ምን ኢራን እንደርስ፣ ምን ጥልያን እንደርስ፣ ምን ቻይና እንደርስ፣ ተጃርብ ናይ ዓለም ሰበት እንርእዩ ህሌና፣ እግል ዐውል ቃሊ እግል ኢያድፍዐና እግል ንጠንቀቅ ሀለ እግልና። እብ ክሰነ ሸባብ ሊጸብጦም መስል ዲቦም ለሕማም ልግበኦም ልጸበጥ ቀድሮ። እተ ክምሰልሁመ እግላ ፈትዎም አዳም ዲብ ቤት ለልዕሎ እግሎም፣ እግል ልለክሞ ቀድሮ። እግል ልለክሞ ሰበት ቀድር ጥንቃቄ ተሐዜ። ወምን ለዐል ኩሉ ህዬ እሻረት ናይ ፈዛዐት ናይና እግል ነአክድ ሀለ እግልና። ደዋይሕነ ለአዳም ልግባእ ወእግል ዓለም ምሉእ እሻረት ናይ ፈዛዐት ናይና እግል ንሽረሕ ሀለ እግልና። እለ መደባ ዲብ ቤት እግል ለአክትምቱ፣ እግል ንፍገር ተሐተ እግል ንጨነቅ እቡ አለብናኒ። ለመትራያም ላኪን እግል ለአተላለ ክምሰልቱ እግል ነአምር ብነ፣ ወላ ነዳፈት ዲብ አካነ ህሌ። አስክ ፈጊር ምን ቤት ተዐለን እብ ሜድያ ወበ ዲብ ህለው አንፋር ናይለ ሕማም አስክ ነስእሎ ክመ ለዐል ህሌና እግል ንዋስል ለግና። ተማም፣ ዲብላ እግል ነአትመምቱ ሰዓት ታመት ዲብነ ከሌ። ሓይሳም ወሓይሳት መተቅብለት ተለብዝዮን ኤረትርያ ናይ ዮም አርእስነ ነዳፈት፣ ዶር ነዳፈት ዲብ ዳፍዖት ኮቪድ 19 ዲብላ እትመማም ህሌነ። ምዕል ሓሪት እብ ብዕድ ጽባጥ እግል ንምጻእ ቱ። አስኩ ደሐን ወሰላመት ሐደግናትኩም።